ສະຫວັດດີຈ້າ, ມື້ນີ້ແມ່ຕອກພາເພື່ອນໆມາເຄົາດາວຍ້ອນຫຼັງກັນຈ້າ. ພໍດີເປັນຄລິບເກົ່າທີ່ຖ່າຍໄວ້ແຕ່ຫຼາຍມື້ແລ້ວລະ, ແຕ່ເປັນຄລິບທີ່ພວກເຮົາໄປເຄົາດາວກັນຢູ່ທີ່ເອເຊຍທີກຈ້າ. ມາໄປມ່ວນນຳກັນເດີຈ້າເດີ, ຮັບຮອງສະໜຸກສະໜານແນ່ນອນຈ້າ. ສຸດຍອດຄວາມສວຍງາມອະລັງການເລີຍຈ້າ. ນີ້ເປັນເທື່ອແລກທີ່ແມ່ຕອກໄດ້ມີໂອກາດມາເບິ່ງຄອນເສີດເຄົາດາວ ແລ້ວກະເປັນຄອນເສີດທີ່ຍິ່ງໃຫຍ່ລະດັບປະເທດນຳຈ້າ. ເພາະວ່າມີວົງດົນຕີຫຼາຍໆວົງເລີຍນະ ທີ່ມາທຳການສະແດງໃຫ້ພວກເຮົາໄດ້ເບິ່ງ ໂດຍສະເພາະໄຟແສງສີທີ່ທາງຄອນເສີດເພິ່ນຈັດເນາະ ມ່ວນອີ່ຫຼີ ສຸດຍອດອີ່ຫຼີຈ້າ, ຕື່ນເຕັ້ນເລົ້າໃຈແຮງຈ້າ. ເພື່ອນໆສັງເກດເບິ່ງຕິລະຈ້າ, ຄຸສວຍງາມແຮງຈ້າ ແລ້ວກະຈຸດຫຼາຍແຮງ ສຸດຍອດເລີຍຈ້າ. ເປັນອີກຈຸດໜຶ່ງທີ່ພວກເຮົາສາມາດມາເຄົາດາວ ແລ້ວກະມາທ່ອງທ່ຽວໄດ້ໃນຊ່ວງປີໃໝ່ເດີຈ້າ, ມື້ສົ່ງທ້າຍປີເກົ່າຕ້ອນຮັບປີໃໝ່ເນາະ. ສວຍງາມຕະການຕາອີ່ຫຼີ, ແມ່ຕອກວ່າແມ່ນຂອງປອມຈ້າ, ນຶກວ່າແມ່ນຢູ່ໃນທີວີ. ອັນນີ້ຄືບັນຍາກາດສົດໆທີ່ແມ່ຕອກຖ່າຍມາໃຫ້ເພື່ອນໆໄດ້ເບິ່ງເດີຈ້າ. ສຸດຍອດຄວາມສວຍງາມອະລັງການເລີຍຈ້າ. ເປັນການຈຸດພລຸເຄົາດາວຢູ່ເອເຊຍທີກ ແລ້ວກະທ່າມກາງແມ່ນ້ຳເຈົ້າພະຍາຈ້າ. ຄົນຫຼາຍແຮງ ໂອ້ຍ ຫຼາຍໝື່ນຄົນເລີຍຈ້າ, ໂດຍສະເພາະຜູ້ທີ່ຮັບບັດຄອນເສີດ, ສະເພາະຮັບບັດຄອນເສີດກະ 12,000 ຄົນລະຈ້າ. ແລ້ວກະຄົນທີ່ຢູ່ລອບນອກທີ່ບໍ່ໄດ້ເຂົ້າໄປ ບໍ່ຮັບບັດຄອນເສີດກະມີອີກຫຼາຍເລີຍຈ້າ, ເປັນໝື່ນເລີຍຈ້າ, ເລື່ອນໝື່ນເລີຍ. ເພາະສະນັ້ນກະເລີຍຄ່ອນຂ້າງຕື່ນຕາຕື່ນໃຈແຮງຈ້າ. ມາ ເຜີແປັບດຽວ ວັນເວລາກະຜ່ານໄປແວບໆເນາະຈ້າ, ແປັບດຽວປີໃໝ່ ແປັບດຽວປີໃໝ່. ເພາະສະນັ້ນ ຖ້າຜູ້ໃດຍັງບໍ່ທັນໄດ້ເຮັດອີ່ຫຍັງ ຫຼືວ່າຍັງບໍ່ທັນໄດ້ປະສົບຄວາມສຳເລັດກັບການໃຊ້ຊີວິດ, ຂໍໃຫ້ປະສົບຄວາມສຳເລັດໃນການໃຊ້ຊີວິດນັບຕັ້ງແຕ່ປີນີ້ເປັນຕົ້ນໄປເດີຈ້າເດີ. ຂໍໃຫ້ເພື່ອນໆທຸກໆຄົນເຮັງໆ ລວຍໆ ແລະກະມີຄວາມສຸກກັບການເຄົາດາວ Happy New Year ໃນມື້ນີ້ເດີຈ້າ. ສົ່ງກຳລັງໃຈໃຫ້ກັບແຟນຄລັບ FC ທຸກໆຄົນເດີຈ້າ. ຖ້າຖືກໃຈຄລິບ ຖ້າມັກຄລິບ ຢ່າລືມຝາກກົດໄລ້ ກົດແຊ ແລ້ວກະກົດຕິດຕາມຊ່ອງຜູ້ເຖົ້າມັກມ່ວນຂອງແມ່ຕອກແດ່ເດີຈ້າ. ຝາກໄວ້ກັບແຟນຄລັບ FC ທຸກຄົນຈ້າ. ວ້າວ ໂອ້ໂຫ ມາຢຸດກັນ 5 ນາທີເລີຍເນຍຕອນນີ້. ສວຍງາມຍິ່ງໃຫຍ່ຕະການຕາແຮງຈ້າ. ອັນນີ້ຄືພລຸຊຸດສຸດທ້າຍເດີຈ້າ, ພລຸຊຸດສຸດທ້າຍທີ່ເພິ່ນທຳການຈຸດກ່ອນທີ່ຊິຈົບງານໃນມື້ນີ້ຈ້າ. ສວຍງາມຕື່ນຕາຕື່ນໃຈ ແລະກະອະລັງການແຮງຈ້າ. ເຄົາດາວທີ່ເອເຊຍທີກມື້ນີ້ສຸດຍອດອີ່ຫຼີຈ້າ. ເບິ່ງດອກພລຸແຕ່ລະດອກຕິລະ, ແລ້ວກະພລຸທີ່ເພິ່ນໃຊ້ຈຸດນີ້ລາຄາບໍ່ແມ່ນໜ້ອຍເດ້ຈ້າ, ລາຄາຫຼາຍລ້ານເລີຍລະ. ກວ່າຊິໄດ້ມາຈຸດໃຫ້ພວກເຮົາເບິ່ງ ແລ້ວກະເຫັນເຖິງຄວາມສວຍງາມເນາະ, ເພິ່ນຕ້ອງທຸ່ມເທລົງທຶນກັນມະຫາສານເລີຍລະຈ້າ. ສຸດຍອດອີ່ຫຼີ. ແລ້ວໝ່ອງນີ້ເປັນການຈຸດພລຸຢູ່ບົນເຮືອກາງແມ່ນ້ຳເຈົ້າພະຍາຈ້າ, ມັນກະເລີຍເປັນບັນຍາກາດທີ່ສວຍງາມແຮງ. ທ້ອງຟ້າກະເປັນໃຈຈ້າ, ຈຸດພລຸຂຶ້ນໄປຍັງກະ ໂອ້ຍ ສວຍຄັກ ສະອອນຫຼາຍຈ້າ, ສຸດຍອດ. ສຸກສັນວັນປີໃໝ່ທຸກໆຄົນນະຄະ. ນີ້ຄືຄວາມສຸກ ຄວາມສະໜຸກສະໜານ ລາຄາຖືກທີ່ພວກເຮົາສາມາດສຳຜັດໄດ້ເນາະຈ້າ, ເພາະວ່າເພິ່ນຈັດຄອນເສີດເປັນແບບຟຣີຄອນເສີດເດ້ຈ້າ, ບໍ່ໄດ້ຊື້ບັດເຂົ້າງານ. ພຽງແຕ່ທຸກຄົນທີ່ຢາກເຂົ້າໄປຢູ່ໃນບັນຍາກາດເບິ່ງຄອນເສີດບອດີ້ສະແລມນຳກັນເນາະ, ກະຄືຕ້ອງລົງທະບຽນຜ່ານແອັບຂອງເອເຊຍທີກຈ້າ. ຊຶ່ງກະບໍ່ຍາກເດ້ຈ້າ, ລົງທະບຽນງ່າຍ ງ່າຍມາກໆເລີຍ. ຂະໜາດແມ່ຕອກບໍ່ຄ່ອຍມີຄວາມຮູ້ດ້ານໂຊຊຽວ ກະຍັງສາມາດເຮັດໄດ້. ປີໜ້າຟ້າໃໝ່ ເພື່ອນໆ ແຟນຄລັບ FC ຢ່າລືມເດີຈ້າ, ຖ້າຜູ້ໃດຢາກເຫັນຄວາມສວຍງາມ ແລະກະຕື່ນເຕັ້ນກັບບັນຍາກາດພລຸ ສວຍໆແບບນີ້ ຢ່າລືມໄປເຂົ້າດາວກັນທີ່ເອເຊຍທີກເດີຈ້າເດີ ຮັບຮອງວ່າບໍ່ຜິດຫວັງແນ່ນອນຈ້າ ເພາະວ່າເພິ່ນຈັດຍິ່ງໃຫຍ່ທຸກປີຢູ່ແລ້ວຈ້າ. ສວຍງາມອະລັງການມາກຈ້າ. ທຸກຄົນຄັບ ສຸດທ້າຍນີ້ ສຸດທ້າຍແລ້ວ ສຸດທ້າຍແລ້ວ. ໂອ້ ຊຸດສຸດທ້າຍ ຊຸດນີ້ແຮງສວຍຈ້າ ສວຍງາມຕະການຕາແຮງ ມັນຊ້ອນຫຼາຍຈ້າ ສຸດຍອດອີ່ຫຼີ. ເປັນຈັ່ງໃດຈ້າ? ສວຍງາມບໍ່? ມີຄວາມສຸກບໍ່? Happy New Year ຍ້ອນຫຼັງເພື່ອນໆທຸກໆຄົນເດີຈ້າເດີ. ຈັ່ງໃດກໍຝາກຕິດຕາມ ຝາກກົດໄລກົດແຊຄລິບຂອງຜູ້ເຖົ້າມັກມ່ວນ ຊ່ອງຂອງແມ່ຕອກສາຍໄໝອີກຊ່ອງໜຶ່ງແດ່ເດີຈ້າ. ຊ່ອງຜູ້ເຖົ້າມັກມ່ວນຊິສ້າງຄວາມສຸກ ແລະກໍສ້າງຮອຍຍິ້ມໃຫ້ກັບພວກເຮົາໄດ້ສະເໝີເດີຈ້າ.